ບາຍ ເຮົາຊິພາມາເບິ່ງ. ກະເດົາເຮົາກໍບໍ່ ທາງໃດ ມັນຊົງນີ້ ນ້ອງງົວ ເຫັດບອດນະ ໄກ່ ປາເດັກນ້ອຍ ສາມບາດ ໄປຫາລູກຄ້າ ເປັນອຽນ ບັນຍາກາດຢູ່ລາງລົດໄຟຢູ່ບາງຊ້ອນເນາະ. ປານາ ຫຼືປາລ້ຽງແມ່? ປາບ້ານເຮົາຈ້າ ໂລລະ 200 ລູກ. ຕັ້ງໜຶ່ງຄ່ະ. ໄປຈັກໂລ? ໄປຈັກໄມ້? ເອົາຕົວໃຫຍ່ ຕົວນ້ອຍ ພຸ້ນນະ ຫຼາຍໂຕ. ເອົາບໍ່? ຕົ້ມໃສ່ຜັກກະແຍງເດີ. ນັ້ນ ງາມໂພດປາ. ເອົາຈັກໂຕ? ຮັບປະກັນເລີຍນະ. ມີນ້ຳມັນຄົນບໍ່? ນີ້ແມ່ຕົວຂວດນີ້ ໄປທີ່ເບິ່ງແມ່ນຫຍັງ? ກ້ອຍ ກ້ອຍຄ່ະ. ອັນນີ້ເດ້ ເຮົາເອົານີ້ ກະທິກ້ອຍ ເພາະວ່າກະປຸກກັນດອກ. ບໍ່ ມັນບໍ່ທັນເຫັນວ່າຢູ່ບ້ານແຊບ. ກົບນ້ອຍເນາະ ນົວດີ. ແມງຈີໂປ່ງກໍມີ ໂປ່ງບ້ານເຮົາ. ແມງຈີໂປ່ງ ກ້ອຍ 20 ບາດຈ້າ. ແມງຈີໂປ່ງ ແມງຈີລໍ. ອັນນີ້ເປັນຕົ້ມປາເນາະ. ຫຍັງຖົງລະ 20 ບາດ? ເຫັດນີ້ບໍ່? ເຫັດບົດນີ້ເນາະ. ສາມຖົງ 50 ພຸ້ນເນາະ. ອັນນີ້ຄືຜັກສະເໝະ. 20 ບາດ ສາມຖົງ 50 ຄ່ະ. ອັນນີ້ຫອຍຫຍັງ? ຫອຍໂຂ່ງ ຫອຍນາ. ໂອ້ ໜ່ວຍໃຫຍ່ແທ້ຫວາ. ໂອ້ຍ ຜຳ ຜຳຖົງເທົ່າໃດແມ່ຄ້າ? ຖົງລະ 20 ບາດນີ້ເນາະ. ຖົງລະ 20 ບາດນີ້ເດີ ຜຳເດີ ພໍ່ແມ່ພີ່ນ້ອງເນາະ. ຢູ່ນີ້ມີທຸກຢ່າງ ເປັນອາຫານອີສານ ຫຼືອາຫານລາວບ້ານເຮົາເນາະ. ໝາກຫອຍ ເປັນໝາກຫອຍ ຫອຍຂີ້ກະຕ່າຍ ຫຼືວ່າຫອຍນາເນາະ. ໜ່ວຍໃຫຍ່ດີ. ໜ່ວຍໃຫຍ່ ເປັນຫອຍຂີ້ກະຕ່າຍ ໝາກໝໍ້ ອຽນ ປາໄຫຼ ຢູ່ບາງຊື່ເນາະ ບາງຊື່. ອັນນີ້ຄືໜຶ້ງກ້ອຍ. ຄົນກ່ອນ ເກືອສົດ. ໄມ້ເທົ່າໃດແມ່ຄ້າ? ໄມ້ລະ 40 ບາດຄັບ. 40 ບາດ 40 ບາດ. ไม่มีหรอก ປາດຸກ ເປັນປາດຸກນາເນາະ ໂຕນ້ອຍໆ. ຖ້າເອີ້ນເອື້ອຍເດີ 150 ເນາະ. ບັນຍາກາດແບບປະມານນີ້ເນາະ ຕະຫຼາດບາງຊ່ອນເນາະ ມັນເປັນອາຫານອີສານບ້ານເຮົານີ້ແຫຼະ ມີຄົບ ເທິງກົບ ເທິງຂຽດ ເທິງປູ ເທິງປາ ມີດາວ. ອັນນີ້ເທົາເນາະ ນີ້ເນາະ. ແຕ່ວ່າມັນຄືບໍ່ຂຽວ ຄືມັນເທົາແກ່ນີ້ຫວາ? ອ່ອນເດ້ຄ່ະນີ້ ຖືກລົມຈັ່ງຊີ້ລະ ອ່ອນຢູ່ເດ້. ມັນເປັນເອັດເດຢູ່ນະ ມັນຄືບໍ່ ອັນນີ້ເປັນເທົາເນາະ. ເທົາກໍມີເດີ ເປັນເທົາ. ອັນນີ້ເປັນໄກ່ບ້ານ ໄກ່ບ້ານ ໄກ່ບ້ານ ປາຍ່ອນເນາະ. ອູດ ປາໝູນ້ອຍ. ມີຫຼາຍຢ່າງ ແນວຢູ່ແນວກິນບໍ່ອຶດ. ອັນນີ້ຄືເປັນໜັງ ໜັງເພິ່ນໄປຕົ້ມແລ້ວ. ຜັກກໍມີຫຼາຍ ຜັກກະຍອ ຜັກກະຍາ ຜັກ ເຊີນເລີຍຄັບ ໄກ່ບ້ານມີນະພໍ່ ໄກ່ບ້ານເປັດທິບຄັບ ຄັບແຕ່ຄົວໄດ້ຄັບຜົມ ໄກ່ບ້ານເປັດທິບ ໄກ່ມັນໄດ້ກິນຢູ່ 10 ບາດເດີຄັບ. ອ່ອນແຕ່ເຫັດບົດນີ້ຫຼາຍແທ້ວ່າ ເຫັດບົດ ໃຜຢາກໄດ້ກໍລອງມາຫາເລາະເບິ່ງ ມາຍ່າງເບິ່ງ. ປາດຸກນ້ອຍເນາະ ອັນນີ້ນ້ອງງົວ ປາຄໍ່ນ້ອຍ. ໝາກລິ້ນໄມ້ເຜົາກໍມີເດີພີ່ນ້ອງເນາະ ເຊິ່ງເປັນໝາກລິ້ນໄມ້ເຜົາ. ຂອງຊື້ຂອງຂາຍກໍຊິປະມານນີ້ ມີທຸກຢ່າງ. ຫວາຍ ສະອອນດອກເຫັດບົດດອກໃຫຍ່ແທ້. ເປັນໜອງງົວ ຫຼືວ່າເປັນ ບັນຍາກາດແບບ ຂອງກໍບໍ່ຄ່ອຍຫຼາຍ. ອັນນີ້ເປັນຮ້ານເນື້ອ ຫຼືວ່າຮ້ານງົວ ຮ້ານ ຜັກ. ເສືອຮ້ອງໄຫ້ຄ່ະ. ເສືອຮ້ອງໄຫ້ ແມ່ນເບິດເລີຍຄ່ະ ເນື້ອເສືອໄປຍ່າງ ໄປເຮັດໄດ້ເບິດຄ່ະ. ເສືອຮ້ອງໄຫ້ເນາະ ໄປຍ່າງ ເອົາໄປຈຸໄດ້ເບິດເລີຍຄ່ະ. ມັນແຊບຕົວກັນ ນີ້ມັນນຸ້ມ ນີ້ມັນແຂງ ແລ້ວແຕ່ມັກແຊບຕົວເນື້ອເສືອ ມັນແຂງໆ ເຮົາເອົາໄປຈຸ ຍ່າງກໍແຊບ. ອັນນີ້ຍັງບໍ່ເຫັນລາຄາ ຊ່າງເອົາກໍໄດ້ ຂີດລະ 6 ບາດ. ຖ່າຍເຊລຟີຢູ່ ຖ່າຍເຊລຟີໃຫ້ເຫຼັ້ນໜ້າຫຼັງ. ນີ້ພໍ່ຄ້າຂາຍບັກມ່ວງເນາະ ພໍ່ຄ້າຂາຍບັກມ່ວງ ເອົາຍອດວິວໄປ ຄັບ. ອັນນີ້ໄປລົງຂອງອະໄລຄັບຜົມ? ລົງຊ່ອງ ຖ່າຍເຫຼັ້ນເສີຍໆ ຄັບ. ເຫັນເຂົາມາຖ່າຍກັນເຍອະ ໄປດູເຈີຢູ່. ປະມານຂອງກິນຂອງຢາກ ລອງມາເດີນເບິ່ງກໍໄດ້ ຢູ່ໃກ້ໆ ແຖວບາງຊື່ນີ້ເນາະ. ອາຫານລາວກໍມີບໍ່ຄ່ອຍຫຼາຍດອກ ແຕ່ກ່ອນນັ້ນຫຼາຍ ຊ່ວງນີ້ບໍ່ຄ່ອຍມີ. ວ່າຊິມາຕາມຫາເທົາ ມື້ນີ້ເທົາບໍ່ມີ. ມາຫາຊື້ກົບມັນເນາະ ນີ້ ປາດຸກ ຫອຍ. ໂທດຄັບ. ປາຄໍ່ນ້ອຍເນາະ ປາຄໍ່ນາເນາະ. ໄປໆໆ ຍ່າງເບິ່ງກ່ອນແມ່ໃຫຍ່ເອີຍ. ກໍບໍ່ຄ່ອຍມີຫຼາຍ ມີແຕ່ຫອຍ. ສ່ຳນີ້ກ່ອນເນາະ ດຽວເຮົາຊິຊື້ຂອງກ່ອນ.